ໜຶ່ງໃນສິ່ງທີ່ຍາກທີ່ສຸດຂອງການລ້ຽງລູກ ມັນບໍ່ແມ່ນການລ້ຽງລູກໃຫ້ເປັນເດັກດີ ແຕ່ຢູ່ໃນບ້ານພຽງຢ່າງດຽວ, ແຕ່ມັນກໍຄືການຍອມຮັບວ່າໃນມື້ໜຶ່ງນັ້ນ ລູກຂອງເຮົາກໍຕ້ອງອອກໄປພົບພໍ້ກັບໂລກພາຍນອກ ແລະ ເຂົາກໍຕ້ອງເຈີກັບຄົນອີກຫຼາຍແບບ. ເຈົ້າແມ່ໂມນາ ດາລາພາກອີສານ ຂໍນຳພາພໍ່ແມ່ພີ່ນ້ອງ FC ທຸກຄົນ ມາແລກປ່ຽນຄວາມຄິດເຫັນກ່ຽວກັບການລ້ຽງລູກ ໃຫ້ສອດຄ່ອງກັບສະຖານະການປັດຈຸບັນເນາະຄ່ະພີ່ນ້ອງ. ຫຍັບເຂົ້າມາ ໝູ່ເຈົ້າ ຂ້ອຍຊິເວົ້າສູ່ຟັງ. ກະຈາກເຫດການເດັກນ້ອຍອາຍຸ 14 ປີ ກໍ່ເຫດກາດຍິງໃນໂຮງຮຽນໜຶ່ງໃນຈັງຫວັດນົນທະບູລີ ນັບວ່າເປັນເຫດການທີ່ໜ້າສະເທືອນຂວັນເຫດການໜຶ່ງ ແລະ ເຈົ້າແມ່ໂມນາກໍຂໍໄວ້ອາໄລໃຫ້ກັບຜູ້ເສຍຊີວິດ ແລະ ຜູ້ທີ່ໄດ້ເສຍຂວັນກຳລັງໃຈໃນເຫດການນີ້ນຳເດີຈ້າ. ຈາກເຫດການທີ່ເກີດຂຶ້ນ ມັນກະທຳໃຫ້ຄົນເປັນພໍ່ເປັນແມ່ຫຼາຍໆຄອບຄົວໃຈຫາຍ ແລະ ເຮົາກໍຕ້ອງກັບມາຖາມໂຕເອງວ່າ ເຮົາສອນລູກເຮົາໄດ້ດີພໍແລ້ວບໍ່? ແລ້ວເຮົາຊິຮູ້ໄດ້ຈັ່ງໃດວ່າແຕ່ລະມື້ລູກເຮົາຕ້ອງອອກໄປເຈີອີ່ຫຍັງຂ້າງນອກແດ່? ມັນກະແມ່ນຢູ່ ເຮົາອາດສອນລູກຂອງເຮົາວ່າ ຢ່າໄປລັງແກຄົນອື່ນ, ຢ່າໄປເອົາປຽບຄົນອື່ນ, ຖ້າມີບັນຫາກໍໃຫ້ລູກຄຸຍກັນ, ຖ້າໂກດ, ຖ້າໂມໂຫ ກໍຕ້ອງຮຽນຮູ້ທີ່ຈະຄວບຄຸມອາລົມຂອງເຈົ້າຂອງ, ແລ້ວຖ້າມີເລື່ອງທີ່ຮັບມືບໍ່ໄຫວອີ່ຫຼີ ກໍໃຫ້ບອກຜູ້ໃຫຍ່. ແຕ່ລູກຂອງເຮົາກໍຕ້ອງໄປເຈີກັບລູກຂອງຄົນອື່ນ ທີ່ພໍ່ແມ່ ຫຼື ແຕ່ລະຄອບຄົວລ້ຽງມາແຕກຕ່າງກັນ. ບາງຄົນກໍໄດ້ຮັບການສອນໃຫ້ເຄົາລົບຄົນອື່ນ ແລະ ບາງຄົນອາດຈະຍັງບໍ່ຮູ້ຈັກການຄວບຄຸມອາລົມຂອງເຈົ້າຂອງໄດ້ດີ ແລະ ບາງຄົນອາດຈະມີບັນຫາທີ່ຜູ້ໃຫຍ່ລອບໂຕບໍ່ທັນໄດ້ສັງເກດເຫັນ. ແລະ ກະຕົງນີ້ລະຈ້າພີ່ນ້ອງ ຄືສິ່ງທີ່ພໍ່ແມ່ຈັ່ງເຮົາຄວນສອນລູກໃຫ້ມາກກວ່າຄຳວ່າເປັນເດັກດີເດີລູກ. ເຮົາຕ້ອງສອນໃຫ້ລູກຂອງເຮົາຮູ້ຈັກສັງເກດຄົນ, ບໍ່ແມ່ນກົ້ມຫຼິ້ນແຕ່ໂທລະສັບເດ້ຈ້າພີ່ນ້ອງ. ແລະ ອີກຢ່າງໜຶ່ງກໍຄືໃຫ້ຮູ້ຈັກປະຕິເສດ, ຮູ້ຈັກການເຂົ້າຫາຄົນເພື່ອຂໍຄວາມຊ່ວຍເຫຼືອ, ຮູ້ວ່າເມື່ອເຈີສະຖານະການທີ່ຜິດປົກກະຕິຕ້ອງທຳແບບໃດ, ຕ້ອງລີບບອກຄູ ບອກພໍ່ ບອກແມ່ ຫຼື ບອກຜູ້ໃຫຍ່ທີ່ເຂົາໄວ້ໃຈໄດ້, ເພາະວ່າເຮົາບໍ່ສາມາດຢູ່ຂ້າງລູກຂອງເຮົາໄດ້ທຸກນາທີ. ເຮົານັ້ນບໍ່ສາມາດເລືອກເພື່ອນ ຫຼື ເລືອກໝູ່ໃຫ້ລູກໄດ້ຕະຫຼອດຊີວິດ ແລະ ລູກຂອງເຮົາກໍບໍ່ສາມາດທີ່ຈະຄວບຄຸມໄດ້ວ່າເຂົາຈະຕ້ອງໄປເຈີ ໄປຄົບກັບຄົນແບບໃດ. ແຕ່ສິ່ງໜຶ່ງທີ່ເຮົາທຳໄດ້ກໍຄື ລ້ຽງລູກໃຫ້ເຂົາມີຄວາມເມດຕາ ແລະ ໃຫ້ເຂົາມີທັກສະໃນການປົກປ້ອງຕົວຂອງເຂົາເອງ. ການລ້ຽງລູກໃນທຸກມື້ນີ້ ເດັກນ້ອຍຕ້ອງເຈີກັບແຮງກົດດັນຫຼາຍໆຢ່າງ, ສະພາບສະພາວະສັງຄົມທີ່ປ່ຽນແປງໄປ, ແຖມຈິດໃຈຂອງຄົນກໍຕົກຕ່ຳລົງ, ຄຸນນະທຳຈະລິຍະທຳລົດລົງໄປ. ການລ້ຽງລູກໃນທຸກມື້ນີ້ ມັນກໍບໍ່ແມ່ນແຄ່ຈະສອນວ່າຢ່າທຳຮ້າຍຄົນອື່ນເດີ. ສິ່ງທີ່ເຮົາຄວນບອກຄວນສອນເຂົານຳກໍຄື ຖ້າເຂົາສັງເກດວ່າມີຄົນທຳໃຫ້ເຂົາຮູ້ສຶກບໍ່ປອດໄພ, ເຂົາຈະແກ້ບັນຫາຈັ່ງໃດ, ຈະຕ້ອງໄປບອກຜູ້ໃດກ່ອນ, ເພາະວ່າໂລກພາຍນອກນັ້ນ ມັນບໍ່ໄດ້ມີຄົນທີ່ຄິດ ແລະ ກະເຕີບໂຕມາແບບດຽວກັນກັບເຮົາ. ແຕ່ໃນຂະນະດຽວກັນ ໜ້າທີ່ຂອງພໍ່ຂອງແມ່ຂອງຄອບຄົວຄືເຮົາ ກະບໍ່ແມ່ນວ່າຕ້ອງປິດປະຕູບໍ່ໃຫ້ລູກໄດ້ເຈີກັບໂລກພາຍນອກເລີຍ, ແຕ່ມັນກໍຄືການຕຽມລູກຂອງເຮົາໃຫ້ເຂົາມີສະຕິພໍທີ່ຈະຢູ່ໃນໂລກໃບນີ້ຢ່າງປອດໄພ ແລະ ລອດທຸກສະຖານະການ. ສຸດທ້າຍແລ້ວ ບໍ່ວ່າຈະເກີດອີ່ຫຍັງຂຶ້ນ ຢ່າລືມເດີຈ້າວ່າ ພໍ່ແມ່ຄືພະອໍລະຫັນຂອງລູກ. ບໍ່ວ່າຈະເກີດອີ່ຫຍັງຂຶ້ນກໍຕາມ, ເຮົາຄວນຈະຮັກລູກຂອງເຮົາໃຫ້ມາກໆ, ເຂົ້າໃຈເຂົາ ແລະ ປັບໂຕ, ປັບການລ້ຽງດູໃຫ້ເຂົ້າກັບຍຸກກັບສະໄໝ. ແລະ ອີກສິ່ງໜຶ່ງທີ່ເຮົາບໍ່ຄວນພາດການສອນເຂົາ ກໍຄືຄຸນນະທຳ ແລະ ຈະລິຍະທຳ, ແມ່ນບໍ່ຈ້າພີ່ນ້ອງ? ຜູ້ໃດມີຄວາມຄິດເຫັນຈັ່ງໃດໃນເລື່ອງນີ້ ກໍສາມາດຄອມເມັນເຂົ້າມາແລກປ່ຽນຄວາມຄິດເຫັນກັນໄດ້ເດີຈ້າ, ເພື່ອວ່າຫຼາຍໆຄອບຄົວຈະໄດ້ໄດ້ແນວທາງໃນການລ້ຽງລູກໃຫ້ສອດຄ່ອງກັບສັງຄົມປັດຈຸບັນນີ້ເດີຈ້າ.